ዳላ ዲብ ህሌኩም ሰላመትና ቃድረት ትብዛሕኩም ሓይሳም ወሓይሳት መታቅብላትና ምን እሊ እንደ እትሌና አክባር ለሰዓት እግል ንቀድምቱ ክእሰልፍ ርእስ አክባር። ዲብ ምዴርየት ዐረዛ ፊራሮ ዐመልያት ዕንታት ገብአት። መደት ክልኦት ወሬሕ ለአተላሌ ጅግረ ርያደት ቅዋት በሐር ኤረትርያ ተመት። እት አቅሊም ዐንሰበ ለሀለ አሳር እብ ዋጅብ እግል ልትሐፈዝ ሊካት ቀደመት። ምን አክባር ካርጅ ህዬ፣ እስራኤል ዲብ ሶማልያ ትወዲ ለህሌት አትባይዕ እደይ እትሓድ አፍሪቅያ ሰቀዩ። ኢራን ምስል አሜሪካ ለገብአ ልግባእ ናይ ካልኣይት ደርበት ህድግ እግል ቲዴ ወዲብ እግል ትሻርክ በርናምጅ ክም አለበ አትአመረት። ድወል ምውዳቅ ጸሓይ እግል ዩክሬን ወድያሀ ለህለያ ሰዳይት ዐስከርየት ሰበት ዐበያሀ አምና መንጠቀት እግል ትኬለም ከም ቀድር ሩስያ ሐዘረት። አክባር ታብዓኩም አዜ ዲብ ተፋሲል አክባር። እት ምዴርየት ዐረዛ እብ ሸክል ፊራሮ እበ ገብአ በርናምጅ እግል 109 መዋጥን ዐመልያት ቅርሐት ወኬፍራይ ዕንታት ገብአ። ዲባ ሳምን ለአተላሌት ፊራሮ 500 መዋጥን ፈሐስ ክምሰል ገብአ እግሎም ለሐብራ መማቅርሓይ ለበርናምጅ ዶክተር አስራት ወልደገርጊስ፣ መዋጥኒን ዕንታቶም እብ ዋጅብ እግል ልታብዖ መሻክል ዶል ልርኡ አጊድ ዲብ መአሰሳት ዓፍየት እግል ልምጽኦ መክራ። ለበርናምጅ ክፋል ናይላ ዲብ ድዋራት ረዪም ለሀለ ሸዐብ ካፊ ወብቁዕ ከደማት ዓፍየት እግል ልርከብ ለፈግረ ስታት ሽቁል ክምሰልቱ እንደ ሐበረ ሰኒ ክምሰል ዐላመ ሸርሐ። ለፊራሮ ሐማይም እንደ ትፈረገው ለለአትሐዝዮም ዐመልያት እግል ልርከቦ ለአመመት ክምሰል ዐለት ለሐበረ ዶክተር መኮነን አብርሃለይ፣ ዐመልያት ለገብአ እግሎም ለልትሀየቦም ደዋ እብ ዋጅብ እግል ልትነፍዖ እቡ ወልታብዕዉ ተሐሰበ። ዲበ ምዴርየት ፊራሮ ዐመልያት ዕንታት ሐቆ ሰነት 2002 እግል ካልኣይት ኢነት ገብእ ክምሰል ሀለ ለሐበረ መስኡል እስብዳልየት መዓያ ዐረዛ ነርስ ዘርኦም ዘሞ፣ ለበርናምጅ እግል ስካን መርሀዮ ለልሀይብ ክምሰልቱ አብርሃ። ረአዮም ለሀበው እብ ጀሀቶም ፊራሮ ምን ተዐብ ወከሳር እንደ አድሐነቶም፣ ዕንታቶም እግል ልርኤ ክምሰል ቃድራ እንደ ሐበረው አተላላይ እግል ለሀለ እግላ አትፋቀደው። መደት ክልኦት ወሬሕ ለአተላሌት ጅግረ ርያደት ቅዋት በሐር ኤረትርያ ተመት። ተፋሲል ናይ እሊ ከበር ሳልሕ እድሪስ ጋማ እግል ልቀድሞ እግልናቱ። ለአተላላ ጅግረ ርያደት ቅዋት በሐር ኤረትርያ ተማ። ዲብ ገደም ሐድ ክልኦት ወሬሕ ለአተላላ ጅግረ ርያደት ቅዋት በሐር ኤረትርያ፣ መመቅርሓይ ሽቁል እዳረት አቅሊም ቅብለት በሐር ቀያሕ አሰይድ ክብሮም ዐንደሚካኤል ወውቁላም ቅያደት ዴሽ ወጀብሀት ዲበ ሐድረው ተማ። እሊ ምን ዮም 26 ፈብርዋሪ እስክ 18 አብሪል ለአተላላ በርናምጅ 11 ጅንስ ርያደት ለከምክም ከም ዐላ ተአመራ። እት ካቲማ ናይላ ዓደት ቃይድ ሀይአት ሐብሬ አትፋዝዖት ቅዋት በሐር ኤረትርያ ሌተናል ኮሎኔል ጠዓመ ትኩእ ተስምዐ ከሊማት፣ ጅግረ ርያደት ዲብ ብንየት ገሮብ፣ ዐቅል ወብቅዕ ሸባብ ላቡ እቱ ዶር እንዴ ዘክራ፣ ዲብ ፈዬሕ ወለዐቤ ምን ጌሳ ተአምርተ ናዩ ከምቱ አፍሀማ። እተ አምዕላ ፍንጌ ፍረቅ ሀርሚል ወዶልፌልዲ ለገብአት ትልህያ ካስ ኮበሪት እገር እብ ዐውቴ ዶልፌልዲ ተመት። እት ደንጎባ ዲብ ሰርገል ናይለ ሳምን ርያደት ዶሮም ለቀደመው ጀሃት ሸሃዳት ለተዐወተው ፍረቅ ህዬ ጀዋይዝ ልትሀየቦ ዲብ ህለው፣ ፈሪቅ ዶልፌልዲ ሀርማ እንዴ ገብአ ጃኢዘት ነስአ። ናይ ዶሉ ቃይድ ሀይአት አርካን ቅዋት በሐር ኮሎኔል አሕመድ መሐመድ ዐሊ ዲባ ሓለፈያ ልእከት ለገብአት ጅግራ ለእብ ደረጀት ቅዋት ድፋዕ ለገብእ ትልህያ እንዴ ዳሌከ ወደቀብከ እግል ትጽናሕ ለሰዴ ከምቱ እንዴ ሐበራ፣ መመቅረሐትለ ጅግራ ወርያድይን ሐመ። ካቲማላ ዓዳት እብ በርናምጅ ፍርቀት ዓዳት አውካን ናይ ቅዋት በሐር ጋምለት ዐለት። ዲብ አቅሊም ዐንሰበ ለሀላ ለልተምተም ወለኢልተምተም ውርስ ዓዳት ተአምርተ ሀውያትነ ሰበት ቱ፣ እብ ዋጅብ እግል ልትሐፈዝ ክምሰል ወጅብ ፊነት ቀደመት። ምን ቅስም ዓዳት ወርያደት ዳርሰት ዕልም ታርፈ ወአሳር አሰይደ መርየም ዐብደለ እግል ኤሪና ዲበ ሀበተ ሐብሬ፣ ለአቅሊም እበ ልተምተም ወለኢልተምተም አሳር ወናይ ታሪክ ወዓዳት ውርስ ርዙቅ ክምሰልቱ እንዴ ሐበረት፣ እብ ጠቢዐት ኢአምር ወሀመለ እንዴ እግል ኢልደመር መሻረከት ፈሀም እግል ትዕቤ ክምሰል ወጅብ ሐበረት። ኣሳር ላልትሐረክ ወላኢልትሐረክ እንደ ትበህላ ዲብ ክልኤ ክምሰል ልትከፈል እንደ ሐበረት፣ ክምሰል ከረ ሰላዲ ሐጺን፣ አሽቃል ከላት ወብዕድ እግል ልዘመት ወልደመር ለቀድር ሰበት ቱ፣ መደጋግ ወፈዛዐት ክምሰል ጠልብ አብርሀት። ምን ቀደም ታሪክ ለዐለ መሳክብ ደብር በዐት ዲብ አስማጥ፣ ዐራቱክ፣ ናይ ሐልሐል ገዳማት፣ በዲር ናይ ደብረ ሲና ወጸዐደ እምባ፣ ካልኣይ ሐርብ ዐለም ለአክተመ ዲበ ስጋደት ጥንቁልሓስ ወአሳር ንዳል ክምሰል ከረ ድፍዓት ሐልሐል ሮረ መንሳዕ ጎንፈሎም ዲብ አቅሊም ዐንሰበ ለሀለ አሳር ክምሰልቱመ ሸርሐት። ቅስም ዓዳት ወርያደት ምስል ኩለን ናይ ሽቁል ሰብ ሽርከቱ እንደ ገብአ ፈሀም ሙጅተማዕ እግል ዕቤ፣ ምን ወክድ ዲብ ወክድ ለትፈናተ በርናምጃት ክምሰል ንትነዘም እንደ ሐበረት ህዬ፣ ታምም እግል ልግባእ አትፋዝዖት ወአተላላይ ምህም ክምሰልቱ አተበተት። አሰይደ መርየም ዲብ ደንጎበ ሕፍዘት ወመርዒት አሳር እግል ሐተ ጀሀት ለተርፍ ዳይ ሌጠ ክምሰል ኢኮን እንደ ሐበረት፣ ክለን ለከስሰን ጀሃት እብ ዓመት ሙጅተማዕ ህዬ እብ ፍንቲት ዲብ በገብአት መናሰበት ለረኩበ አሳር እንደ ኢራፍዑ ለከስሰ ጀሀት እግል ለሐብር ፋኔት። ኮንፈደራልየት ሸቃለ ኤረትርያ አቅሊም ጋሽ ባርካ ሄለል ማዮ እድንያይት አምዕል ሸቃላ መትነዛም ሸቃላ መዋልያይ ዐማር እበ ትብል ስቅራት ምን ዮም 17 እስክ 19 አፕሪል ለትፈናተ በርናምጃት ሰርገለት። ለመሓደራት፣ ጅግረ ዐጀላት፣ ጅግረ እምር ዓም ወተአሪክ ለአትከምክም በርናምጃት፣ ዲብ ባርንቶ አቁርደት ስነይ ወቢሻ ክምሰል ገብአ ዲብ ፈርዕ መስኡል መታብዐት መሻርዕ ሰይድ ቅዱስ ምስጉን ሐበራ። ዲብ ፈርዕ ዐመል ወመንገፎ እጅትማዕየት መስኡል ውሕደት ሽቁል አሰይድ መብራህቱ ገዛኢ እብ ጀሀቱ፣ ደማነት ለቡ ቴለል ሽቁል እግል ለሀሌ ወፈሀም ሰብ ሽቁል ዲብ ዋጅብ ወሐቅ ሸቃላይ እግል ልዕቤ ለልአትናይት ሽቁል ክምሰል ሰርገለ እንደ ሐበራ፣ አፍረዮት እግል ልዕቤ ወዕላቃት ሽቁል ሰኒ እግል ለሀሌ መታብዐት ክምሰል ገብአ አከዳ። መስኡል ፈሬዕ ኮንፈደራልየት ሸቃለ ኤረትርያ አሰይድ ዐብዱ ሳልሕ ዲብ ደንጎባ፣ ሸቃለ መትነዛሞም እንደ አደቀበው ዶሮም እግል ልዕቤ ወአፍረዮት እግል ሊዚድ እግል ልትከደም ፋና። ዲብ እዳረት ደዋይሕ ግርመ ምዴርየት ሻምብቆ ዲብ መዳርስ መአንብታይት ወምግባይት ደረጀት ልትረአ ለሀላ መሐገዝ አፍሱል ሐል እግል ልርከብ እብ መባደረት መዓያ ወመዓወነት ውሕዳት ቅያደት ምውዳቅ ጸሓይ ልሸቀ ሀላ። ለሸቅል እግል ልሰርገል ሸዐብ ማሉ ወነሐሩ እንደ አትመቃርሐ መባደረት ነስእ ዲብ ሀላ፣ እተ ባካት ለህሌት ውሕደት ቅዋት ድፋዕ ህዬ፣ እብ ነሐር ወምህነት ዶር ቀድም ክምሰል ህሌት መስኡል እዳረት ደዋይሕ አሰይድ ዳዊት ብርሃነ ሸርሐ። ለመባደረት ዲብ አፍሱል ሑድ ምን መአንብታይት እስክ ካልኣይት ደረጀት ለተአደርስ ዐለት መድረሰት ቴለል ድሪስ ወአድረሶት ሰኒ ክምሰል ዋቅት አግላ ለሐበረ ሙዲር ለመድረሰት መምህር ፊልሞን ተክለማርያም ለሸቁል ሐምስ ፈስል ድራሰት ወሰለስ እግል ባር ጋራት ብዕድ ለገብእ ቅረፍ ክምሰል ከምክም አፍሀማ። ቃእድ ብርጌድ ናይላ ዲባ ሸቁል ክስእት ለህሌት ውሕደት እብ ጀሀቱ፣ ለሸቁል አስክ ተምም ዶሮም ክምሰል አተላለ አከዳ። ስካን እዳረት ደዋይሕ ግርመ እብ ጀሀቶም፣ ምስል አንፋር ቅዋት ድፋዕ እንደ ተዓወነው ሰርጉሉ ለህለው ሸቁል ብንየት አፍሱል አጀኒቶም ምን ቅሩብ አስክ ካልኣይት ደረጀት እግል ልድረሶ እርድየት ለለአጣፍሕ ክምሰልቱ ሐበረው። ከሓይሳም ወሓይሳት መታቅብላትና፣ አስክ እለ ለቀደምናሁ አክባር ቀበት ዐድ ለዐለ ሐቆ ለመትዐደይት ዲብ አክባር ካርጅ ንትዐዴ ቱ። ምን አክባር ካርጅ ህዬ፣ እስራኤል ዲብ ሶማልያ ትወድዩ ለህሌት አትባየ እደይ መስኩበት መንጠቀት ዲብ ብቆት ለካሬ ክምሰልቱ እትሓድ አፍሪቅያ እብ ድግማን አትዐገባ። ለእትሓድ እሊ ለሸርሐ፣ እስራኤል ዲባ ቀደም አርበዕ ወሬሕ ክምሰል ደውለት ክም ተአምራ እዳረት ኖስ ለበ ሶማሊላንድ ሰፊር ክምሰል የመመት ሐቆላ ሸርሓቱ። እስራኤል እግል ሶማሊላንድ ከም ደውለት ክምሰል ተአምራ እግል ተአትአምር ለነስአተ ምስዳር በይን ከብተ ክምሰል አለበ ለሸርሐ እትሓድ አፍሪቅያ፣ ምን ወራታት ሓዚ ሰበብ እግል ትጀመል አትፋቀዳ። እሊ ክእነ ዲብ እንቱ ብዝሓት ድወል እለ እስራኤል ለነስአተ ምስዳር የመሞ ሰፊር ሳቃተ ህለያ። እስራኤል ዲብ ወሬሕ ዲሰምበር ሰነት 2025 እዳረት ኖስ ላባ ክምሰልተ ዲብ ትትአመር፣ ክም ደውለት ተአምረ ሐቆ ለሐበረት እድንያይ መቃወማት ክምሰል ሳደፈያ ልትሸራሕ። ኢራን ምስል አሜሪካ ለገብአ ልግባእ ናይ ካልኣይት ደርበት ህድግ እግል ትሻርክ እቱ ክምሰል ኢትሐዘ ወበርናምጅ ክም አለባ ተአመረት። ለዐድለ ምስዳር እለ ለነስአት ቅዋት በሐር አሜሪካ ዲብ ናይ ትጃረት መርከባ ሐቆለ ወደዩ ህጁም ቱ። ርኢስ ትራምፕ ቅዋት በሐር ዐዱ ፍሩር ለሀለ መኔዕ እግል ቲኪድ ለጀረበት መርከብ ሽሕነት ኢራን ስላሕ እንዴ ለክፈ ዲባ ዲብ ከሊጅ ዑማን ሐን መራቀበት ሐቆለ አተያ ክምሰልቱ ተሐበራ። ኢራን ምን እለ ናይ በሐር ሽፍትነት ዲብ ትብል ለአሸርሐተ ምስዳር እትፋቅየት አብጠሮት ዘብጥ ለትከይድ ክምሰልተ እንዴ ሸርሐት፣ ለገብእ ዲበ ዐዳዋት እስክ ኢአብጠረት ዲብ ህድግ ክምሰል ኢተአተ አፍሀመት። አሜሪካ ምን ወእስክ ሚናት ዐደ ለአትገብእ ሐረከት መራክብ እግል ትክራዕ ናስአተ ለህሌት ምስዳር ህድግ ለተአንቅፍ ክምሰልተ ሕኩመት ኢራን ተሐመ ህሌት። ወካይል አሜሪካ ለምስል ኢራን ገብእ ህድግ እግል ለአተላሌ ዮም 20 አፕሪል ዲብ መዲነት እስላማባድ ፓክስታን ለእቱ ዲብ ህለው ኢራን እስክ እለ ወካይለ ናደት ይህሌት። ኢራን እብ መናሰበት ለፍንጌ ልብናን ወእስራኤል ለትባጽሐት እትፋቅየት አብጠሮት ዘብጥ ዲብ ዮም 17 አፕሪል ከሊጅ ሆርሙዝ እግል ሐረከት መራክብ ትጃረት እግል ትክሰቱ ምንመ ቀረረት፣ እዳረት ርኢስ ዶናልድ ትራምፕ ዲብ ሚናታ ቅሩርት ለህሌት መኔዕ ክም ኢትረፍዑ ክም ሐበረት፣ ዲብ ዮም 19 አፕሪል እብ ሐዲስ ክምሰል ደብአቱ ልትአመር። ድወል ምውዳቅ ጸሓይ እግል ድወል ምውዳቅ ጸሓይ እግል ዩክሬን ወድያሀ ለህለያ ሰዳይት ዐስከርየት ሰበት ዓበያሀ አምን አውሮፓ ምን ገበዩ ለአሸክፋሁ ክም ህለያ ወዚር ካርጅየት ሩስያ ሰርጌይ ላቭሮቭ አትዐገባ። ወዚር ላቭሮቭ ዲብ ዮም 18 አፕሪል እት መዲነት አታንያ ናይ ትርክ ዲበ ገብአ ድንያይ ወዕለ ዲፕሎማሲ ዲበ ሀበዩ ሸሬሕ፣ አንፋር ኔቶ ላተን ድወል አውሮፓ ዲብ ዩክሬን ለወድያሁ ህጁማት እግል ለአደቅባሁ ክምሰልቱ ሐዘራ። ብሪጣንያ ወጀርመን ለብእተን ድወል አውሮፓ ዲብ ሐልፈየ አምዔላት ምስል ዩክሬን ለፈረመያሀ ዲብ አፍረዮት ወዝበ ድሮናት ወሕገ ሚሳይላት ለረከዘት እትፋቅየት ከጥ ቀይሕ ለትትዐዴ ክምሰልተ ወዚር ላቭሮቭ ሐበራ። ሩስያ ወአሜሪካ ለምን ሰነት 2022 ልተላለ ለሀለ ሐርብ እብ ሰላም እግል ለአክትም ህድግ ዲፕሎማሲ ህሩሳት ክምሰል ህለያ ምናተ ድወል አውሮፓ እግል አንቀፎቱ ሻቅያ ክምሰል ህለያ ወዚር ላቭሮቭ አትዐገባ። ሩስያ ለዲብ ህድግ እባ ዲብ ምግባይ ምፍጋር ጸሓይ ለሀለ መሻክል ዐስከሪ ሐር እግል ለአቅብል ክምሰል ኢወጅባ ትትላከ ጸንሐት። ከሓይሳም ወሓይሳት መታቅብላትና፣ እስክ እለ ለቀደምናሁ እግልኩም አክባር ዲብ እለ እንደ አትመምነ እግል ንሳረሕ፣ አርእስ አክባር እግል ንድገም። ዲብ ምዴርየት ዐረዘ ፊራሮ ዐመልያት ዕንታት ገብአት። መደት ክልኦት ወሬሕ ለአተላሌት ጅግራ ርያደት ቅዋት በሐር ኤረትርያ ተመት። ዲብ አቅሊም ዐንሰበ ለሀለ አሳር እብ ዋጅብ እግል ልትሐፈዝ ሊካ ትትቀደም። ምን አክባር ካርጅ ህዬ፣ እስራኤል ዲብ ሶማሊላንድ ትወድዩ ለህሌት አትባይ ዕደይ እትሓድ አፍሪቅያ ሳቀዩ። ኢራን ምስል አሜሪካ ለገብአ ልግባእ ናይ ካልኣይት ደርበት ህድግ እቱ ክም ኢተአቴ ሐበረት። ወድወል ምውዳቅ ጸሓይ እግል ዩክሬን ወድያሀ ለህለያ ሰዳይት ዐስከርየት ዲብ አምን አውሮፓ መደረት ለተአጀሬ ክምሰልታ ተሐበራ። ከግድም ሓይሳም ወሓይሳት መታቅብላትና አክባር ለሰዓት ዲብ እለ ታም ሀላ፣ ምስለ ተለ በራምጃትና ምሴት በኪተት ተምኔ።